ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንዳትሌኮ ኣኽባር ቀድም ገልኩም ወሰልፌ ላዕባይ ኣርእሱም። ዲብ ሻምፒዮን ዓጀለት ኣፍሪቃ ፈሪቅ ኤርትርያ ዮም ደሀብ ወክለ ፍደት ኣትረበ። ፈዛዓት ሸባብ ዲብ ታሪክ ወወጠንየት እግል ትትወቀል ሊካ ትትቀደም። ሸሪከት መዋሰላት ሓራት እት ኸጥ ዐሰብ ዋዴ ከደማት እግል ተሀብ አንበተት። ደስቱር ሐዲስ እግል አዳልዮት ፍንጌ ሕኩመት ወመትቃውመት ሱርያ ለገአ ህድግ ፈሽለ። ቻይና ወህንድ ምስንዮተን እግል አተረዶት ክም አተፈቀያ ተቃሪር ሐበረው። ሩስያ ምህመት አወላይት መርሐለት ዲብ ዩክሬን እብ ዐውቴ ክም አትመመታ አከደት። አርእስ ለአኽባር ታብዕ ጸናሕኩም፣ አዜ ህዬ ዲብ ተፋሲሉ። ዲብ ምስር ዮም ራብዕ ምዕሉ ዲብ ለአተላላ 18ይ ጅግራ ሻምፒዮን ዓጀላት አፍሪቃ ሰነት 2022 ፈሪቅ ኤርትርያ ደሀብ ወክልኤ ፍደት ሜዳልያት አትረበ። እትሊ 64.2 ኪሎ ሜተር ለገልብብ ናይ ሸባብ በህለት መአንብታይ ጅግራ ናይ አንሳት መትጃግራይት ሩማና ጉዕሽ ዕውትት ሜዳልየት ፍደት ገብአት። ቅብለት አፍሪቃ አወላይት፣ ሩዋንዳ ህዬ ሳልሳይት እንደ ገብአያ ሄኒ ሜዳልያት ደሀብ ወነሓስ ረክበያ። 85.8 ኪሎ ሜተር ለገልብብ ጅግራ ውላድ ተብዕን ሄኒ መትጃግረት ዮኤል ሀብተአብ ወአክሊሉ አረፋይነ አወላይ ወካልኣይ ፈግረው ወሜዳልያት ደሀብ ወፍደት ተህየበው። አስክላ ተጋብእ ለሀላ ናይ አርበዕ አምዕል ጅግራ ፈሪቅ ኤርትርያ እብ ዓመት ስስ ደሀብ፣ ስስ ፍደት ወክልኤ ነሓስ ሜዳልያት እንደ ተዓወታ አወላይ ሀላ። ሻምፒዮን ጅግራ ዐጀላት አፍሪቃ ሰነት 2022 ፈጅር እብ ለገብእ ናይ ክልኢቱ ጀንደር እግል ልትመም ቱ። ዲብ ባጽዕ እት አምር ወጠን ወወጠንየት ለረከዛ ሰሚናር እግል ሸባብ ገብአ። እሊ ለክስስ ተቅሪር ብና፣ ተፋሲሉ ሄኒ ምን መንሱር ዑስማን። ሸባብ ዲብ ተአሪክ፣ አምር ወጠን ወወጠንየት ለቦም ፈዛዐት ወፈህም እግል ልትወቀል፣ እብ ሕስር እግል ልሸቀ ዲቡ ክም ወጅብ፣ ኬትባይ ወመባሕስ ተአሪክ አሰይድ አለምሰገድ ተስፋይ፣ ምስል ሸባብ ሸቃላ መዲነት ባጽዕ እት ለወደዩ ሰሚናር አትፋቀደ። እት ዮም 25 ማርስ ዲብ ቃዐት እዳረት አቅሊም እት ለገብአ ሰሚናር፣ አሰይድ አለምሰገድ፣ አሳስ ኤረትሪ፣ ወጠን ወወጠንየት፣ ዝልም ወከያነት ዌረት ወመስተዕምረት እብ ሕበር ዲብ ጋብሆት ወመትዓዋት ዶር ውቁል ክም ዐለ ዲቡ ሐቆለ ሸርሐ፣ ወጠን እምበል ወጠንየት እግል ትትከወን ክም ኢትቀድር፣ ታሪክ ኤረትርያ ወሸዕባ መሰል ዳይም ክምቱ አብርሃ። አማን ወአሳስ ታሪክ ኤረትርያ ወምስትንክር ሸዕባ አመሮት ወወሰቆት ክምሰልሁማ፣ ዲብ አጅያል ሓለፎቱ አህምየት ውቅል ክምቡ ለሸርሐ አሰይድ አለምሰገድ፣ ለትሓለፈ ንዳል መሪር ወለትደፈዐ ዐውል ቃሊ፣ ዲብ ሸባብ እብ ዋጅብ ዲብ ደሞ ሐቆ ኢተሓበራ፣ ለታሪክ አማን ናይ በደሎት ወህሰት ከራብ እግል ልሳድፉ ክም ቀድር ወደሐ። አሰይድ አለምሰገድ እንዳትላ፣ ሸባብ ዲብ ፈሀም ወገበይ ጽብጠት ታሪክ እብ ሕስር ውቁል እግል ልሻርኮ፣ ወአሰርላ እብ ደሞም ታሪክ እንደ ሸቀው ለአስተሽሀደው አጅያል እግል ልተበዖ ሐቆለ አትፋና፣ ታሪክ ኤረትርያ ወሸዕባ እብ ኩሉ ጀዋንቡ እብ ተማመት እግል ልትወሰቅ፣ እብ ገበይ ዕሉም እግል ልሕፈወዙ ወእግል ለአስፍዉ ተሐሰበ። መሻርከት ዓዳት ቅራአት እግል አስበቆት እብ ለትወቀላ እግል ልሸቄ፣ ቀደም እላ ለትጠበዐ ክትበት ታሪክ ካልእ መረት እንደ ትጠበዐ ዲብ ዐዳጋ ለልትከረ እባ በክት እግል ልትረከብ፣ ክምሰልሁማ ታሪክ ኤረትርያ ወሸዕባ ለከስስ ለትከተባ ዲብ ፍልም ወሲቀት ዲብ በደሎቱ እግል ልትከደም ዲቡ ለልብል ወብዕድ አራእ ቀደመው። ሸሪከት መዋሰላት ሐራት እት አቅሊም ግብለት በሐር ቀያሕ ምን ዮም 23 ማርስ ኸጥ ሐዲስ ዐሰብ ዋህዴ እንደ ፈትሐት ከደማት እግል ተሀብ አንበተት። መትነፈዐት እግል ኤሪና እት ለሀበዋ ሐብሬ፣ መተንባት ለከደማት ለዐለ እግሎም መሓግዝ እቅትሳድ ለለአርሄ ወመስኩበት ለለመጽእ ክምሰልቱ ሸርሐው። እብ ሕድድት ደፍዕየት ለረክቡ ሻፍግ ወሳፍግ ክዳማት ሐቆ ለሐመደው ህዬ እብ ዋጅብ ክምሰል ልትነፈዑ እቡ አከደው። መስኡል መክተብ ሸሪከት መዋሰላት ሐራ ዲብ አቅሊም ግብለት በሐር ቀያሕ አሰይድ ረሺድ መሐመድ እብ ጀህቱ፣ ለገበይ እግል እዳራት ደዋይሕ አላሌ ወበይሉልማ ከደማት ሰበት ተህይብ ህምየት ውቅላ ክምሰል በ ሐበረ። ሸሪከት መዋሰላት ሐራት እት ለሐልፋ ወርሕ ጃንዌሪማ ዲብ ክጡጥ ዐሰብ ደባይ ሲማ ክዳማት ክም አንበተት ልትዘከር። ዲብ ምዴርየት ድባርዋ ደረሳ ወሙደርሲን መድረሰት ካልኣይት ደረጀት ምን ዮም 22 ማርስ ሰለስ አምዕል ለአተላላ መትበረዖት ደም ሰርገለው። ዲብ ወጠንየት ባንከ ደም መስኡል ፈርዕ መትበረዖት ደም ነርስ ዑቅባይ ዮሃንስ እግል ኤሪና እተ ለሀበየ ሐብሬ፣ ለሀደፍ መዳርስ እንደ ትነፈዐካ ደማነት ለቡ ወካፊ ደም ጅምዓት ክምሰልቱ እንደ ሐበራ፣ ምን ካልኣይ ደረጀት መድረሰት ድባርዋ ዝያድ 340 ዐሺነት ደም ክምሰል ጀምዐ ሸርሐ። መትበረዐት እት ለሓለፈ ወፊና፣ እብ ሰበብ መሓግዝ ደም ለትበደ አርወሓት እግል ኢተህሌ ሰበት ወጅብ፣ ምዋጥኒን ፈዛዐቶም እንደ ወቀለው፣ እብ ምራድ ኖስ ለገብእ መትበረዐት ደም እግል ልሰርግሎ አትፋቀደው። እት ምዴርየት ሃይኮታ ስካን እዳራት ደዋይሕ ልባንያይ ወጉርሱብ፣ አህምየት መዓያ ለአሳሰ ነዳፈት ቀነብያት ዳፍዖት ለለዐዴ ሕማማት እት መዓል ክም አውዐለው ተሐበረ። ለርክብት ሀሌት ዐውተ ደማነት እግል ትርከብ አትፋዝዖት ወተእሂል እግል ልተላሌ ሄኒ መትፋቀዲ ቀርበ። መስኡለት ዓፍየት መጅተማዕ ዲብላ ምዴርየት ሻበት ኤዶም ደበሳይት ለሀበት ሐብሬ፣ ለአስክላ ዲብ ሐምስ እዳራት ደዋይሕ ለህለያ 31 ደገጊት ለአንበታ በርናምጅ፣ ዲብላ ታርፋት ለህለያ እግል ልትፈዓል ጅህድ ትሩድ ገብእ ክምሰል ሀላመ ሸርሐት። ሙዲር ምዴርየት ሃይኮታ ሰይድ ሼኸዲን ሳልሔ ለበርናምጅ መጥመጦር ለበርናምጅ እዳረት ወገማል እብ ሕስር ውቅል እንደ ትረአ ልትሸቀ ዲቡ ክም ሀለ ሐበረ። ሙደራእ ደዋይሕ ወሰብ ምህነት ዓፍየት ምህም ዶር እግል ለአተርዶ ሄኔ ተሐሰበ። ዲብ እዳራት ደዋይሕ ሊባንያይ ወጉርሱብ 10 ድገ ህለያ። ሐቆ እላ መትዓደይት ሙሲቀት ሐጫር ሄኔ አኽባር ካርጅ። ደስቱር ሐዲስ እግል አዳልዮት ፍንገ ወካይል ሕኩመት ወመትቃውመት ሱርያ ዲብ ስዌስራ ገብእ ለጸንሐ ህድግ እምበል ፍገሪት ክም ተመ ትሸርሐ። እሊ ፈሸል ለኢመስኩበት ለደውለት እብ ህድግ ሐል እግል ልርከብ ገብእ ለሀላ ጅህድ ግራ ክም በልስ ናይ ቅሩብ መተቅብለት ሸርሖ። ለልጅነት ደስቱር እብ ሰበብ ለቀድየት አዜመ እብ ድግማን ህድግ እግል ቲደ ክምሰልቱ ቱ ለትሐብር። መትአታታይ ካርጅ ለአሳበባ እት ሰነት 2011 ዲብ ሱርያ እባ ለትርኤት ኢመስኩበት ዐስከርየት ወአምን ዝያድ 350,000 ነፈር ክም ቀተለው ወመላይን ክምሰል ትሸዕተረው ተቃሪር መነዘመት ምጅልስ ቅራን ለሐብር። ማሌ 25 ማርስ ዲብ መዲነት ኒው ዴልሂ ህንድ ለሀድገው ውዘራእ ቻይና ወህንድ ምስንዮት ድወሎም ዲብ አተረዶት ክም አተፈቀው ሐበረው። ዲብለ መናሰበት ቻይና ወህንድ ዕላቀተን ዲብ እቅትሳድ ወተጃረት ዲብ ጠወሮት እግል ልሽቀያ፣ ዲብ ፈዓልየቱ ሄኒ ትሉሉይ ህድግ እግል ልግባእ ዲብ መፋሀመት በጽሐያ። እምበል እሊ ፍንጌሄን ለህሌት ኢመፋሀመት ሕዱድ እግል ትህዳእ፣ ጅህድ ዲፕሎማሲ እግል ልተረድ ወእግላ ናይ ዲፕሎማስየት ወእቅትሳድ ዕላቀተን እግል ተዐንቅፍ ክምሰል ኢወጅብ ትፋሀመያ። እምበል እሊ ቻይና ወህንድ መስኩበት እዲና ዲብ አድመኖት ጅህድ ሕበር ክምሰል ለአተርድ ሸርሐያ። ወዚር ካርጅየት ቻይና ዋንግ ዩ እት ለሐልፈየ አምዔላት ቅሩብ ምስል ሰብ መዝ አፍጋኒስታን ወፓኪስታን እሊ ለመስል ህድግ ክም ወዳማ ልትዘከር። ሩስያ አወላይት መርሐለት ናይላ ዲብ ዩክሬን ትወድያ ለህሌት ፊራሮ ዐስከርየት እብ ዐውቴ ክም አትመመታ አከደት። ናይብ መስኡል መርከዝ ቅዋት ድፋዕ ሩስያ ሰርጌይ ሬዲስኮይ ማሌ 25 ማርስ እት ለሀበየ ሸርሕ ሰሐፊ፣ መቅደረት ዐስከርየት ዴሽ ዩክሬን ክምሰል ደመረት ለተለ ህደፍ ዴሽ ሩስያ ህዬ ተሕሪር መንጠቀት ዶንባስ ክምሰልቱ ሐበረ። እትለ ኦሮት ወርሕ ድዉር ለሀላ ዐመልያት ዐስከሪ ዝያድ 14,000 ዴሽ ዩክሬን ክምሰል ትቀተለው ወዝያድ 16,000 ክምሰል ተሓከረው ለሐበረት ውዛረት ድፋዕ ሩስያ፣ ምን ጀህት ሩስያ ሄነ 1351 ነፈር ክምሰል ትቀተለው ወ3825 ክምሰል ተሓከረው ሐበረት። ቅዋት ጀው ወቅዋት ድድ ህጁም ጥያራት ዩክሬን እብ ተማሙ ክምሰል ደውሸሻ፣ ቅወት በሐር ዩክሬን ህዬ ህሎየታ ክም አክተማ ለሸርሐት ውዛረት ድፋዕ ሩስያ፣ ዴሽ ዩክሬን ዕቁር ዴሽ ንዙም ክም አለቡ ሸርሐት። እትሊ ወቅት እሊ ዝያድ 93 ምን ምእት መንጠቀት ሉሃንስክ ወ54 ምን ምእት መንጠቀት ዶኔስክ፣ ክምሰልሁመ መብዝሑ ክፋል መንጠቀት ዛፓሮዥያ ሐን መራቀበት ዴሽ ሩስያ ክምሰል ሀላመ ሐበረት። እምበል እሊ ዝያድ 420,000 ሰብ ደሐን ምን አካናት ሐርብ አስክ መንጠቀት ዶንባስ ወሩስያ ክምሰል ገዐዘው ለሸርሐት ውዛረት ድፋዕ ሩስያ፣ ዝያድ 617 ዐመልያት መንገፎ ሰብ ደሐን ክም ገብአ፣ ወዝያድ 5,000 ቶን ሰዳይት ጠለባት አሳሲ እግል ስካን መዳይን ዩክሬን ክምሰል ትወዘዐ ሄነ ወደሐት። ኣርእስ ኣኽባር እብ ድግማን። ዲብ ሻምፕዮን ዐጀላት አፍሪቃ ፈሪቅ ኤርትርያ ዮም ደሀብ ወክልኤ ፍደት አትረበ። ፈዛዐት ሸባብ ዲብ ታእሪክ ወወጠንየት እግል ትትወቀል ሌካ ትትቀደም። ሸሪከት መዋሰላት ሐራት እት ኸጥ ዐሰብ ዋዴ ከደማት እግል ተሀብ አንበተት። ደስቱር እግል አዳልዮት ፍንጌ ሕኩመት ወመትቃወመት ሱርያ ለገአ ህድግ ፈሽለ። ቻይና ወህንድ ምስንዮተን እግል አተረዶት ክም አተፈቀያ ተቃሪር ሐበረው። ሩስያ ምህመት አወላይት መርሐለት ዲብ ዩክሬን እብ ዐውቴ ክም አትመመታ ሸርሐት። ሐይሳም መተቅብለትና አኽባር እብ ዓመት እትላ ትሙማም ህሌና ወምስላ ታርፍ ለሀለ በራምጃት ኩም ሸኩረን።